ທັກທາຍຈ້າທຸກຄົນ, ມື້ນີ້ນັດພໍ້ກັນກັບສາວສີສະເກດ. ບູ້ຍ ພຸ້ນນະ ເຈົ້າຂອງບ້ານນັ່ງຖ້າຕ້ອນຮັບຢູ່ພຸ້ນນະ. ສາວອອນນີ້ຄົນງາມ. ຍາຍໆ ມາກິນບາບີຄິວບໍ່? ຊິເຮັດບາບີຄິວສູ່ກິນ ເພິ່ນວ່າ. ມື້ນີ້ສາວສີສະເກດມາພໍ້ກັນ. ໄປຮອດກໍພາฉัນໄປຍ່າງຫາເກັບໝາກໄມ້. ໂອ້ຍເນາະ ໄດ້ເຂົ້າແຕ່ປ່າແທ້ເນາະ ຫາຂວງເລີຍ. ແອ້ ຕົ້ນບັກເດື່ອ ເພິ່ນວ່າ ມາເບິ່ງ ມາເບິ່ງ ມັນສຸກຈົນໂລນຖິ້ມເບິດລະ ເພິ່ນວ່າ. ໂອ້ຍ ບັກເດື່ອສີເຫຼືອງໂຕນີ້ ບັກເດື່ອສີເຫຼືອງ ສັກກຳລັງເຄີຍເຫັນ ເຄີຍເຫັນແຕ່ບັກເດື່ອສີແຫຼ ອັນນີ້ບັກເດື່ອສີເຫຼືອງ ສັກກະບໍ່ເຄີຍເຫັນຈັກເທື່ອ. ໂອ້ຍ ກຳລັງເຄີຍເຫັນນີ້ລະ ແຕ່ວ່າເບິ່ງໄປເບິ່ງມາຄືບັກຢາງເນາະ. ມັນຄືບັກຢາງຕົວະລະ ບັກຢາງໃນປ່າແໝ ຍາມມັນສຸກກໍໜ່ວຍສີເຫຼືອງໆຄືກັນ ຄືເນາະ. ບັກອະງຸ່ນກໍສຸກແລ້ວເດ້ຍາຍ ລອງຊີມເບິ່ງທະແມ. ຊັ້ນເລີຍເກັບກິນບັກອະງຸ່ນຂາດນັ້ນຊີມເບິ່ງ. ໂອ້ຍ ສົ້ມບໍ່ແມ່ນຂີ້ລີງ ມັນສຸກບໍ່ທັນແຮງຫັ້ນນາ. ກິນໝາກໄມ້ຫຼາຍລະ ໄປເຖາະ ໄປຫາແນວມາລ້າງປາກບາດນີ້. ຊັ້ນກໍໄດ້ນີ້ຄ່າ ແຊມເປນ ມື້ນີ້ ເປີດແຊມເປນຄ່າມື້ນີ້. ແຕ່ວ່າຄົນຝຣັ່ງເສດເຂົາເອີ້ນແຊມປານເດ້ ເຂົາບໍ່ໄດ້ເອີ້ນແຊມເປນຄືເຮົາ. ແຊມປານນີ້ມັນມາຈາກຊື່ເມືອງ ເປັນເມືອງຜະລິດແຊມເປນນີ້ແຫຼະ ເປັນຊື່ເມືອງເລີຍຂອງຝຣັ່ງເສດ. ຕົ້ນກຳເນີດຍີ່ຫໍ້ແຊມເປນກໍຢູ່ນີ້ລະຄ່າ ໃນຝຣັ່ງເສດນີ້ຄ່າ ເມືອງແຊມປານ. ອູ້ຍ ເປັນຕາສົດຊື່ນຄັກເບິ່ງແດ່. ມາຄ່າ ຊົນແກ້ວ ຊອງເຕ້. ໄອ້ບ່າວສອງຄົນກໍຄາແຕ່ຢືນຄຸຍກັນຢູ່ຫັ້ນລະ ເພິ່ນຖ້າຍ່າງເນື້ອແກະນາ. ສອງສາວກໍຍົກແກ້ວຢ່າງດຽວຄ່າ ຖ້າກິນ. ມ່ວນຄ່າມ່ວນ. ບ້ານສາວອອນນີ້ກັບບ້ານສັນກໍບໍ່ໄກກັນປານໃດ ຫ່າງກັນປະມານ 17 ກິໂລນີ້ລະ. ດົນໆຈະໄດ້ພໍ້ກັນ. ຂໍໂຕໄປສວບພິດຊາກັບເນື້ອແກະຍ່າງກ່ອນເດ້ຈ້າ. ພໍ້ກັນໃໝ່. ບາຍບາຍ.